ອຸ້ຍ ຕົວນີ້ແລ່ນມາແຕ່ໃສ? ນີ້ ເປັນໂຕໜຶ່ງທີ່ໜ້າຮັກເລີຍເດ້ພີ່ນ້ອງນີ້. ດຽວຜົມຊິລໍເພິ່ນເຂົ້າມາເບິ່ງ. ມາເອົາຕົວແລ້ວນີ້ ເລີ່ມເຫັນຄວາມປ່ຽນແປງແລ້ວພີ່ນ້ອງ. ທີ່ຜົມເຄີຍວ່າ ຫຼັງຈາກເຂົ້າໜ້າຮ້ອນ ກະລອກນ້ອຍເພິ່ນຈະປ່ຽນ. ໂຕນີ້ກໍເລີ່ມປ່ຽນແລ້ວພີ່ນ້ອງ ຫາງເລີ່ມສະຫຼັບສີເລີຍ ສະແດງວ່າເພິ່ນເລີ່ມຖອນຂົນແລ້ວ. ຈາກຫາງສີເທົາດອກໆ ເລີ່ມຈະມີສີສົ້ມໆອອກມາແຊມແລ້ວພີ່ນ້ອງ ສີນ້ຳຕານ. ໂຕນີ້ກໍມານີ້ ຊ່ວງນີ້ເພິ່ນກຳລັງອອກມາໂຊໂຕຫຼາຍພີ່ນ້ອງ ເພາະວ່າອາກາດດີ. ດຽວໄປຕົ້ນນັ້ນກໍຍັງເຫັນລົງຢູ່. ຖ້າເກີດເດັກນ້ອຍບໍ່ກວນເຂົາ ເຂົາກໍບໍ່ຢ້ານພີ່ນ້ອງ. ເບິ່ງໂຕນີ້ລອຍໆໆມາທາງຫຼັງ. ອັນນີ້ມານີ້ ເປັນກະລອກທີ່ງາມໂຕໜຶ່ງເລີຍພີ່ນ້ອງ. ເລີ່ມເຫັນຄວາມປ່ຽນແປງແລ້ວພີ່ນ້ອງ. ຮູ້ສຶກວ່າຂົນຕາມໂຕເລີ່ມສັ້ນລົງແລ້ວ. ເກັບອາຫານໄປຖົມໄວ້. ກໍແປກຢູ່ພີ່ນ້ອງ ເປັນພຶດຕິກຳແປກໆ ກໍບໍ່ຮູ້ວ່າເຂົາເຮັດຫຍັງ. ທີ່ຈິງຜົມຄົ້ນຂໍ້ມູນເບິ່ງຕາມອິນເຕີເນັດ ເພິ່ນວ່າກະລອກນ້ອຍເອົາອາຫານໄປຖົມໄວ້ ມັນເປັນພຶດຕິກຳຂອງເຂົານະພີ່ນ້ອງ. ແຕ່ບໍ່ຮູ້ເຂົາຖົມໄວ້ເຮັດຫຍັງ ແຕ່ວ່າຖົມໄວ້ ເຂົາກໍລືມໝ່ອງເກັບໝ່ອງຖົມໄວ້ຄືເກົ່າພີ່ນ້ອງ. ແຕ່ວ່າມັນເປັນພຶດຕິກຳເນາະ. ເນີ້ຍ ຜົມຍັງສົນໃຈໂຕນີ້ຢູ່ນີ້ ຫາງເພິ່ນກຳລັງງາມພີ່ນ້ອງ ໂຕທີ່ນັ່ງຢູ່ຕົ້ນໄມ້ ເພິ່ນກຳລັງປ່ຽນຫາງ ຫາງກຳລັງມີສີສົ້ມໆ ສີດອກໆ. ອັນນີ້ມາເລີຍ ເອົ້າ ໄປກວນກັນ ແລ່ນໄປເລີຍ ໄລ່ກັນນະ ຂ້າມຖິ່ນກັນລະພີ່ນ້ອງ. ສັງເກດເບິ່ງຫາງເພິ່ນພີ່ນ້ອງ ຫາງເພິ່ນຈະມີສີດອກໆ ແຕ່ວ່າເລີ່ມປ່ຽນແລ້ວພີ່ນ້ອງ. ຂ້າມຖິ່ນກັນກໍບໍ່ໄດ້ ໄລ່ກັດກັນ. ອັນນີ້ ເລີ່ມແລ່ນລົງມາຫາຫຼາຍແລ້ວພີ່ນ້ອງ. ໂຊນດ້ານບົນນີ້ຈະມີແຕ່ສີເທົາຫຼາຍຄັບ. ເບິ່ງໂຕນີ້ກໍເລີ່ມມາແລ້ວ. ສັງເກດເບິ່ງຫາງ ຫາງທີ່ມີແຊມສີຂາວໆນັ້ນ ກຳລັງປ່ຽນພີ່ນ້ອງ. ດຽວຕໍ່ໄປກໍຈະເປັນສີ ບາງໂຕກໍຈະອອກເປັນສີສົ້ມ ບາງໂຕກໍອອກຈະເປັນສີຂາວພີ່ນ້ອງ. ແຕ່ສ່ວນໃຫຍ່ແລ້ວ